ຄລິບເປີດພາບອອກມາພີ່ນ້ອງເອີຍ ມື້ນີ້ ວ້າ ຈັກເປັນຫຍັງກະທຶກກະທຶກຢູ່ ພາກັນມາທ່ຽວງານພີ່ນ້ອງເອີຍ ງານປະຈຳປີເນາະພີ່ນ້ອງເນາະ ພາລູກພາເຕົ້າມາຫຼິ້ນມາທ່ຽວມາເລາະເບິ່ງພີ່ນ້ອງເອີຍ. ນີ້ ງານປະຈຳຊາດປະຈຳປີຂອງບ້ານເມືອງເຮົາເນາະພີ່ນ້ອງເນາະ. ສະບາຍດີປ້າລຸງກ່ອນເນາະ ກາບທັກທາຍສະບາຍດີ ແລະ ສະຫວັດດີເດີເນາະພີ່ນ້ອງເນາະ. ມາພົບມາພໍ້ກັບແມ່ນ້ອງວິ ນ້ອງວິວຄືເກົ່າພີ່ນ້ອງເອີຍ. ມື້ນີ້ກະມາເບິດຄອບເບິດຄົວມື້ນີ້ພີ່ນ້ອງເອີຍ ພໍ່ເພິ່ນກະຢຸດການຢຸດງານ ພາລູກພາເຕົ້າມາເລາະເນາະພີ່ນ້ອງເນາະ. ວ້າ ຮ້ອນແຮງມື້ນີ້ ໂອ້ ຂອງດີກະດີດີຜູ້ ກອງພຽງຫົວເຂົ່າຜູ້ ເອົາອີກ ເພິ່ນເດ້ເດ້ເດີເດ້ເດີວ່າ ເອົາເສື້ອແຂນຍາວ ເບິ່ງດີໆເດ້ ຫຼົງພໍ່ຫຼົງລູກເດ້ລູກເອີຍ ເດ້ເບິ່ງພໍ່ເບິ່ງແມ່ເສື້ອເດ້. ໂອ້ ຄົນຫຼາຍຊ້ຳ ແຄ່ວ່າຊິອອກມາຕອນຄ່ຳໆແດ່ດອກພີ່ນ້ອງເອີຍ. ນ້ອງບິວຕີ້ເພິ່ນເວົ້າບໍ່ຮູ້ເລື່ອງ ຂ້ຽວຢາກມາ ຢາກມາເທາະ ມັນເລີຍຮ້ອນແດດ. ຖ້າມາປະມານສັກ 3-4 ໂມງກະຊິບໍ່ຮ້ອນປານໃດເນາະ. ອັນນີ້ຮ້ອນ ວ້າ ຮ້ອນແຮງມື້ນີ້ ບັດຮອດມື້ງານບຸນນະຮ້ອນພີ່ນ້ອງເອີຍ. ປົກກະຕິກະໜາວແລ້ວ ແຕ່ມື້ນີ້ບັດຮ້ອນ. ນ້ອງບິວຕີ້ໃຫ້ພໍ່ອຸ້ມເລີຍບໍ່ລູກນະ ຮະ? ຫາເລາະຕາມຮົ່ມກ່ອນລູກ ມັນຍັງຮ້ອນແຮງ. ໄປຫາເບິ່ງອັນ ອີ່ຫຍັງເນາະ ຊື້ຂອງຫຼາຍກະ ດຽວນີ້ກະມາລົດຈັກແຍ່ກັນເດ້ ຢາກໄດ້ຫຼາຍຢ່າງຫຼາຍແນວ ມີແຕ່ຂອງ ຢາກໄດ້ຖ້ວຍບ່ວງຊາມນະງາມຊ້ຳ. ມັນພັດເຮົາມາລົດຈັກເນາະ ແຕ່ນີ້ກະຍັງອັດກັນມາ ແຕ່ນີ້ກະ ຈັກຊິຊື້ໂຕໃດໄປຢ່າເນາະພີ່ນ້ອງ ໃຜກະຂອງໃຜຂອງມັນຖືກ ໃຜກະວ່າຖືກ ຂອງໃຜຂອງມັນ. ປ້າ ສົ່ງງາມແທ້ບິວຕີ້ນີ້ວິວ ກາງເກງຢີນນີ້ແມ່ ມີຕະໝູຕະເມາະຢູ່. ເສື້ອຜ້າ ງານນີ້ກະຊິມີແຕ່ພວກຂອງເນາະພີ່ນ້ອງເນາະ ມີແຕ່ເປັນສິ່ງ ເປັນຈະຂາຍຂອງຢູ່ຂອງກິນ ແລ້ວກະເປັນພວກເສື້ອຜ້າ ໜ້າແພ. ແຕ່ເປັນກາງຄືນຕອນອາກາດ ຕອນແລງພີ່ນ້ອງເອີຍ ຄົນຍັງຫຼາຍກວ່ານີ້ ຕອນປະມານ 4-5 ໂມງ ຕອນແລງມັນກະຊິມີລຳວົງລຳຫຍັງແດ່ ເຂົາເຈົ້າຊິເປີດຍາມມາແລງ. ຂ້ຽວພໍ່ມາແຕ່ມື້ວານນີ້ພີ່ນ້ອງເອີຍ ແຕ່ມື້ນີ້ກະຊິເປັນມື້ສຸດທ້າຍແລ້ວເນາະພີ່ນ້ອງ. ເດ້ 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 ເດ້ຢູ່ ເດ້ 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 ໂຕເທົ່າໃດ ເດ້ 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 ນີ້ 35,000 ກີບ. ເອົາບໍ່ວິວ ສົ້ງຂາຍາວເລີຍນະ ເນຍ ສາມໂຕແສນໜຶ່ງ ສາມໂຕແສນໜຶ່ງ ໄປ ຖ້າບໍ່ເອົາກະເລາະ. ຫັນແວ່ນ ອີຫຍັງ ໂອ້ ເລືອກໃຫ້ແມ່ກະເລືອກແບບເຖົ້າແທ້. ເອົາ ມັນກະພໍດີ ບໍ່ງາມເດ້ ໄປ ໄປ. ມາແຖວນີ້ກະຊິເປັນເກີບເດ້ພີ່ນ້ອງເອີຍ ເກີບກະປຸສຸດເລີຍ. ມັນເປັນງານທີ່ແບບໄດ້ຂາຍຂອງນະພີ່ນ້ອງ ຂາຍຂອງດີຂະໜາດ. ຖາມວ່າຖືກບໍ່ ມັນກະຫຼຸດຕະຫຼາດໜ້ອຍໜຶ່ງ ຂອງບາງຢ່າງກະຫຼຸດ ຂອງບາງຢ່າງກະແພງກວ່າພີ່ນ້ອງເອີຍ. ຂອງນີ້ຂາຍດີແຮງຂະໜາດໄດ໋ ເປັນພວກຂອງຂາຍຂອງ ແຕ່ວ່າເຊົ່າຄ່າທີ່ກະແພງພີ່ນ້ອງເອີຍ. ເຕັນໜຶ່ງນີ້ກະບໍ່ແມ່ນ 5 ລ້ານ ຫຼືວ່າ 10 ລ້ານກີບພຸ້ນບໍ່ຈັກພີ່ນ້ອງເອີຍ ເຂົາເຈົ້າເຊົ່າເຕັນໜຶ່ງນີ້. ຕັ້ງແຕ່ຄາວແມ່ນ້ອງວິມາຂາຍແຕ່ກີ້ກະເຕັນໜຶ່ງ 3 ລ້ານກີບເລີຍ. ກະແລ້ວແຕ່ທຳເລມັນເໝາະບໍ່ເໝາະອີກ. ຖ້າທຳເລເໝາະໆແບບນີ້ກະເຕັນໜຶ່ງກະບໍ່ຕ່ຳກວ່າ 5 ລ້ານເນາະ. ວ້າວ ພີ່ນ້ອງແມວນີ້ຫວ່າ. ພີ່ນ້ອງແມວເຫຣອ? ພີ່ນ້ອງແມວ ໂອ້ ມາເຈີພີ່ນ້ອງແມວອີກແລ້ວ. ໂອ້ຍ ຫຍັງ? ໃຜຍິງ ໃຜຍິງ? ຕາຍແລ້ວ ໃຜສູຊິຍິງ? ຢ່າໄດ໋ເຮີຍ ຢ່າ ຢ່າ ວ່າຈະຄິດມາຍິງປີກາຍນີ້ເບິດເງິນເປັນແສນບໍ່ໄດ້ຫຍັງ ຢ່າ ແມ່ນແຕ່ຈະຄິດ. ຮະ ກະແບບນີ້ແຫຼະ ແຕ່ວ່າມັນຊິມີສີເຫຼືອງສີຂາວເດ້ ຕົວເອົາສີຂາວ. ມັນບໍ່ລອກຫຼອກ ເປັນສອຍເງິນ. ສາມລູກ 10. ໂອ້ ໂອ້ ຍັງບໍ່ທັນໄດ້ອັນນັ້ນກັນແຕກກ່ອນແລ້ວບໍ? ເອີ ເອີ ເສຍແລ້ວແນ່ຕິ. ເອີ ເອົາເລີຍ. ເອີ ເຮັດໃຫ້ລູກ ເຮັດໃຫ້ອັນລູກຂ້ອຍຢາກໄດ້ນຳເດ້ບາດນີ້. ອ້າວ ເອີ ເອົາມັນຍຳອອກກ່ອນ ຍຳອອກກ່ອນບາດນີ້ລູກ. ເຈົ້າຈະນຶກອີກກໍນຶກດິ. ສາມລູກ 10 ພັນ ໄດ້ກະຕຸນອັນນີ້ເນາະ. ເອີ ລອງເບິ່ງຫວາ. ໂອ້ ກາຍນີ້ເຈົ້ານຶກ ເບິດເງິນເປັນແສນບໍ່ໄດ້ຫຍັງເລີຍເນາະ. ນັ້ນແຫຼະ ຕົວໜຶ່ງເງິນ 10 ພັນກີບ. ເຮີ້ຍ ເອົາກິນຕົວນີ້. ເອົາມາແລ້ວກໍແລ່ນໃສ່ໄດ້ອັນຂອງຫວານນະ ນ້ອງບິວຕີ້. ແຖວນີ້ເປັນແຖວຂາຍຂອງກິນແຖວນີ້ພີ່ນ້ອງ ເຈົ້າຂາຍກັບເຂົ້າກັບນ້ຳ ຂາຍຂອງກິນ. ໂອ້ຍ ເຈີພີ່ນ້ອງອີກແລ້ວ ເຈີພີ່ນ້ອງແມວອີກແລ້ວ ພີ່ນ້ອງແມວອີກແລ້ວ. ບ້ານໃດວະ ຮະ? ຄົນບ້ານໃດນີ້ ຮະ? ເອີ ໄດ້ເສື້ອແລ້ວ ອັນນີ້ຍັງບໍ່ທັນໄດ້ຫຍັງຢູ່. ຖາມວ່າໄປເດີ ທີແລກວ່າຊິມາ 3-4 ໂມງພຸ້ນແຫຼະ ນີ້ເວົ້າບໍ່ຈັກແລ້ວບໍ່ຈັກທົ່ວ. ມາລົດຈັກແລ້ວ ມາຮອດພ້ອມກັນ. ຮະ? ແລງໃຫ້ມານອນນຳແມ່ຍ່າ ແລ້ວຊິລັກມາກັບແມ່ມັນ. ຢ່າເວົ້າແມ່ ຢ່າປາກ. ໂອ້ຍ ຢ້ານບໍ່ປາກົດແມ່ໄດ້ສ່ຳເວົ້ານະ. ວ່າໄປຫາບ່ອນນັ່ງ ປ່ອຍກໍຂຶ້ນບັກສະໄລເດີຜູ້ ໄປຫານັ່ງຢູ່ຮົ່ມຜູ້. ປ່ອຍໄປຊ່າງເອົາຂຶ້ນແດ່ໂລດ ອັນບໍ່ຂຶ້ນ ຂຶ້ນແດ່. ໃຊ້ນັກກັນນ້ຳໝາກລົດຊິງນະໂລດ ມັນໂລດຢ້ານເລີຍ ຂຶ້ນໄປນັ່ງຢູ່ຊິງ. ຫາບ່ອນນັ່ງຜູ້ ໄປປ່ອຍຂຶ້ນສະໄລເດີ ຫານັ່ງໄປ ທາງຜູ້ປາຂຶ້ນທາງຜູ້. ອ້າວ ກໍບໍ່ສົ່ງແລ້ວເນາະ ໄດ້ຂຶ້ນໄປຢຽບຂອງເພິ່ນແລ້ວ ເພິ່ນບໍ່ໄດ້ຄືນໃດ ກໍບໍ່ໄດ້ຄືນໃດ. ຫຸ້ມກະຕຸ້ນບໍ່ ຫຸ້ມຫຍັງ? ອໍ ໄປໆ ຕິກຫາພໍ່ເຖົ້າກໍມາ. ແຕ່ຄົນ ມັນເປັນງານໃກ້ໝູ່ບ້ານພີ່ນ້ອງເອີຍ ປ້າ ຄົນຫຼັກມາຫຼາຍແຮງ. ມັນບໍ່ ມັນມີໝ່ອງນັ່ງຢູ່ທາງພຸ້ນບໍ່? ໄປ ພີ້ນະ ຈຸຂູດເງິນຂູດທອງພີ້ນີ້ ມີຮອດໃບພັນ ໃບ 500. ທາງນີ້ກໍຂາຍສຽມສາຍ ຂາຍສຽມຂາຍຜ້າກໍມີອີກພີ່ນ້ອງເອີຍ. ອຶບ ອຶບ ອຶບ. ນີ້ ທາງນີ້ເປັນຂອງທາງເດັກນ້ອຍຫຼິ້ນ ຂອງຫຼິ້ນເດັກນ້ອຍທາງນີ້ພີ່ນ້ອງເອີຍ. ລູກຫຼ້າ ອ່ານ ໄປບໍ່ທັນເດີພີ່. ຂຶ້ນໂຕນີ້ນ້ອງບິວຕີ້ ໂອ້ ໄປແລ້ວ ໂອ້ ເພິ່ນເລືອກຂີ່ໂຕນີ້ພີ່ນ້ອງເອີຍ. ໂອ້ຍ ຂີ່ຜູ້ດຽວເພິ່ນໄດ໋ນະ ຮອນແດດ ແມ່ບອກບໍ່ໃຫ້ຂຶ້ນກະ ໃສ ຖ່າຍສ່ຳນີ້ກ່ອນເນາະພີ່ນ້ອງເນາະ ເພິ່ນເປີດເພງຢ້ານວ່າຜິດເພິ່ນ. ເລາະເມື່ອຍແລ້ວ ພາກັນມານັ່ງກິນເຂົ້າປຸ້ນນະບາດນີ້. ເອົາຂວດໃຫຍ່ໄດ້ບໍ່? ຂວດໃຫຍ່ເລີຍບໍ່? ຂວດໃຫຍ່ເນາະ ຂວດໃຫຍ່ເນາະ. ເອົາເຂົ້າບາດນີ້. ໂອ້ຍ ແມ່ນກະດາດທິຊຊູທີ່ວ່າຂ້ອຍຫາມາຖືໄວ້ນະ ເດ້ ເປັນຄົນກະເຊັດໄປໂລດ. ເມື່ອຍ ຮອດເວລາກິນເຂົ້າແລ້ວ ພາກັນເມື່ອຍໆ. ເອົາຂວດນ້ອຍມາອີກ ເອົາມາອີກ. ຂອງແມ່ນີ້ແຫຼະ ຂອງວິວນະ ຂອງວິວນະ ຈັ່ງກິນ ຂອງວິວນະ. ກິນເຂົ້າປຸ້ນພີ່ນ້ອງເອີຍ ມີຕີນໄກ່ນຳພຸ້ນດອກ. ຖ້ວຍລະເທົ່າໃດນະ? 35,000 35,000 ກີບ. ຈຸດ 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 ເອີ ເດີ ຍັງເດ້ອັນນີ້ ບໍ່ແກ້ໃຫ້. ໂອ້ຍ ຍັງອີກຕັ້ງໝໍ້ໜຶ່ງພຸ້ນນະ ກິນແມ່ນ ຊິກິນຈັກໜ່ວຍດຽວນີ້ຮະ? ໂອ້ ເພິ່ນຫິວເຂົ້າແລ້ວບາດ ຫິວເຂົ້າແຮງເດ້. ອາກາດຮ້ອນໆເດີນີ້. ມາເປົ່ານອກ ເພິ່ນຈະທຳເດັກເປົ່ານະ ນີ້ມາເປົ່ານອກນີ້. ແຊບບໍ່ແຫຼະ? ແຊບບໍ່ວິ? ແຊບຢູ່ ກິນໃຫ້ເບິດເດີ. ຄິດວ່າຊິປະໃຫ້ອັນວ່າຫຼາບຄືແມ່ຍ່າປີກາຍນີ້ບໍ່ວະ? ອີຫຍັງເນາະ ມັນກໍດຳ ຄືບັງນ້ອຍແທ້. ໄປເລາະເບິ່ງໂທທາງພຸ້ນ. ເລາະອອກມາແຖວຂອງຢູ່ຂອງກິນແຫຼະພີ່ນ້ອງເອີຍ ບາດນີ້. ຢ່າຊີ້ລູກ ຄີບໃສ່ບໍ່? ຄືບໍ່ເອົາຄົນລະຢ່າງໂລດ? ຂອງເຮົາເອົາແບບນີ້ ຄີບໃສ່ໂລດ. ໂດຍ ຊື້ຂອງກິນແລ້ວກໍເລາະອອກເມືອແລ້ວລູກ ບາດນີ້ ເມື່ອຍແລ້ວ ເມື່ອຍແລ້ວ. ພໍແລ້ວ. ໄປຊື້ ພາກັນເລາະຊື້ຂອງກິນແລ້ວຍ່າງອອກໄປເລີຍບາດນີ້. ມັນຮ້ອນແຮງແຫຼະພີ່ນ້ອງເອີຍ ຕົກມາຕອນບ່າຍນີ້ຫວາ ອັດແອດແໜ້ນຈົນເມື່ອເລີຍ. ຂອງກໍມານົງມາເນັງ ຊິເບິ່ງເຂົ້າຫຼາມບໍ່? ພີ່ມາເບິ່ງທາງພີ້ເດີ. ຈັກ ຮະ? ບັ້ງ 10 ບັ້ງ 10 ເກົ່າຄືສາມບັ້ງ 20 ບໍ່? ຫຶ? ພີ່ນ້ອງເອີຍ ບັດນີ້ກະຊິຂໍໂຕລາເມືອກ່ອນເນາະພີ່ນ້ອງເນາະ. ຮ້ອນແຮງ ລູກເຕົ້າກໍ ໂອ້ ເຂົາແອບແລ້ວ ເຂົາເມື່ອຍແລ້ວພີ່ນ້ອງເອີຍ. ພີ່ນ້ອງເອີຍ ຄລິບນີ້ກໍຈະປະມານສ່ຳນີ້ກ່ອນເດີເນາະພີ່ນ້ອງເນາະ. ແມ່ນ້ອງວິກໍຊິຂໍໂຕລາໄປແລ້ວ ດຽວພົບພໍ້ກັນໃນຄລິບຕໍ່ໄປເນາະພີ່ນ້ອງເນາະ. ຄລິບນີ້ກໍຂໍກ່າວຄຳວ່າສະບາຍດີ ສະບາຍດີທຸກຜູ້ທຸກຄົນເດີ. ຕົກມາຍາມບ່າຍຮ້ອນໆນີ້ດີພີ່ນ້ອງເອີຍ. ກຳລັງຊິຍ່າງອອກໄປຫາລົດພຸ້ນແຫຼະພີ່ນ້ອງເອີຍ ບັດນີ້.